ມື້ນີ້ກໍມາໄດ້ເກັບບັກບວບແຕ່ເຊົ້າ ເກັບບັກບວບໄວ້ຢ້ານລືມມື້ນີ້ ເກັບບັກບວບເມືອຕົ້ມກິນມື້ແລງເນາະ. ແຕ່ໝາກງາມໆ ພີ່ນ້ອງເອີຍ. ເລີກງານແລ້ວຢ້ານລືມ ເລີຍເກັບໄວ້. ນີ້ ແຕ່ໝາກພໍດີຕົ້ມ ຕົ້ມກິນກັບປົ່ນ ຄັກພີ່ນ້ອງເອີຍ. ບໍ່ມີປົ່ນກໍຕົ້ມກິນກັບແຈ່ວ. ແຕ່ໝາກງາມໆ ເລີຍ. ໝາກງາມໆ ພີ່ນ້ອງເອີຍ. ໝາກນີ້ ໂອ້ຍ ໃຫຍ່ແລ້ວໝາກນີ້ ບໍ່ມີໃຜເຫັນ.